Hello, welcome to Kushal Study Center. 19th August 2025 ର କରେଣ୍ଟ ଆଫେୟାର ଦେଖୁଁ। କରେଣ୍ଟ ଆଫେୟାର ଦେଖବାର ଆଗରୁ ଯେନ୍ତା ଆମର ସବୁବେଲେ ଗୁଟେ ଛୋଟ ଛୋଟ ଆନାଉନ୍ସମେଣ୍ଟ ଥିସି, ଆଜିର ଆନାଉନ୍ସମେଣ୍ଟ is that କି GS ର ଓନଲି ବାଲା କୋର୍ସ, GS only ବାଲା କୋର୍ସ, ସେଥିରେ ମିଲବା GS plus current affair plus static GK, static GK with proper notes and memorization trick, proper notes and memorization trick. ଏତ୍କି ଜିନିଷର ଲାଗି ଲଗ ଅନ୍ କରୁନ୍ କୋଶଲ ଷ୍ଟଡି ସେଣ୍ଟର ବଲାଙ୍ଗୀର କେ। ଆଉ ଆମର ଆଡ୍ରେସ ଯେନ୍ଟା ହଉଛେ, ହେଟା ନିୟର HP petrol pump ଆଦର୍ଶ ପଡ଼ା, ନିୟର HP petrol pump ଆଦର୍ଶ ପଡ଼ା, କଲେଜ ଛକ ବଲାଙ୍ଗୀର, ରାଜେନ୍ଦ୍ର କଲେଜ ଛକ। କଲେଜ ହେଇକରି ତ ନାଇଁ ନ ଇହାଦେ, ଆଉ ୟୁନିଭର୍ସିଟି ଛକ ହେଇଗଲାନ। ଆଉ ସେ ରାଜେନ୍ଦ୍ର କଲେଜ ଛକ ଯେନ୍ଟା ପୁରୁଣା, ଆଜିର ଡେଟ୍ ର ୟୁନିଭର୍ସିଟି ଛକ, ହେନ ଅଛେ କୋଶଲ ଷ୍ଟଡି ସେଣ୍ଟର। ଆଉ ରିସେଣ୍ଟଲି ଯେନ୍ଟା ଆନାଉନ୍ସମେଣ୍ଟ ଅଛେ ବ୍ୟାଚ୍ ର ନୂଆ, ସେଟା GS only ବାଲା ବ୍ୟାଚ୍ ହେବାର ଲାଗି ଯାଉଛେ। ଠିକ୍ ହେ, ତ କ୍ୱେଶ୍ଚନ ନମ୍ବର 1 କେ ଦେଖୁଁ। When does Alaska purchased by USA from Russia? ଆମେ ଯେନ୍ ୱାର୍ଲଡ ମ୍ୟାପ ପଢଲା ବେଲେ ଦେଖିଥିମା କି ଏଟା ଗୁଟେ ଏନ୍ତା ଟାଇପ ର ଏରିଆ ଅଛେ, ଯେନ୍ ଏରିଆ କେ କି ଏଟା ଆମର କାନାଡାର ପେନିନସୁଲା, ବେରିଂ ବେଜ୍, ଆଉ ଇ ଯେନ୍ ଏରିଆ ଅଛେ, ଏଟା କାନାଡା ଆଉ USA। ଏଟା ହଉଛେ USA, ତଲଟା Mexico, and this area is Alaska. ଆଉ ସେ ଆଲାସ୍କାଟା ଇ ସାଇଡ ରୁ ଯାଇକରି ରସିଆନ ପେନିନସୁଲା ସାଙ୍ଗେ, ରଷିଆର ସାଙ୍ଗେ ଲାଗିଛେ। ତ ରଷିଆ ରୁ କେବେ USA Alaska କେ ଘିନିଥିଲା? ଆମେ ଯେତେବେଲେ ୱାର୍ଲଡ ମ୍ୟାପ ପଢାସୁଁ, ସେତେବେଲେ କହେସୁଁ କି ରଷିଆ ରୁ ଆଲାସ୍କା କେ ଘିନା ହେଇଥିଲା ବୋଲି। ସେ ଘିନବାର ଡିଲ୍ ଟା ଯେନ୍ଟା, ଆଲାସ୍କା ଟ୍ରିଟି ବୋଲିକରି କୁହାହେସି ସେଟାକେ। ଆଉ ସେ Alaska Treaty or Treaty of Alaska ଯେନ୍ଟା, ସେଟା 1867 ରେ ହେଇଥିଲା। 1867 ରେ 7.2 ମିଲିୟନ ଡଲାର, 7.2 ମିଲିୟନ ଡଲାର ଦେଇକରି, ହେ ଟାଇମ ରେ ଇମାଜିନ କରୁନ୍, ହେ ଟାଇମ ରେ 7.2 ମିଲିୟନ ଡଲାର ଦେଇକରି USA Alaska କେ ପରଚେଜ କରିଥିଲା ଫ୍ରମ ରଷିଆ। ହେଲେ ଆଲାସ୍କାଟା ଓରିଜିନାଲି ରସିଆନ ଟେରିଟୋରି ହେ। ଠିକ୍ ହେ। Then, the air defense system THAAD belongs to which of the following country? THAAD, THAAD, ଯେନ୍ ଏୟାର ଡିଫେନ୍ସ ସିଷ୍ଟମ ଅଛେ, ସେ ଏୟାର ଡିଫେନ୍ସ ସିଷ୍ଟମ ଟା କେନ୍ କଣ୍ଟ୍ରି ର ଏ ବୋଲି କହୁଛେ। ଆମେ ଯଦି ଏୟାର ଡିଫେନ୍ସ ସିଷ୍ଟମ ର କଥା ନାଇଁ ଜାନି, ତ ଇଣ୍ଡିଆର one and only one air defense system, ସେଟା ହଉଛେ ଆକାଶ ମିସାଇଲ ସିଷ୍ଟମ। ଆକାଶ ମିସାଇଲ ସିଷ୍ଟମ ଇଣ୍ଡିଜିନିୟସ କଥା ପଡିଛେ ଇନ, ଇଣ୍ଡିଜିନିୟସ କଥା ପଡିଛେ ଇନ। ଅଲଗା କଣ୍ଟ୍ରି ରୁ ଘିନବାରଟା ତ ଆମର ପାଖେ S-400, S-300VM, ଇଟା ମାନେ ସବୁ ଅଛେ ଏକା, ଯେନ୍ଟା କି ଆମେ ରଷିଆ ରୁ ପରଚେଜ କରିଛୁଁ। ତ ଆକାଶ ମିସାଇଲ୍ସ ସିଷ୍ଟମ ଯେନ୍ଟା, ହେଟା ଇଣ୍ଡିଆର ଇଣ୍ଡିଜିନିୟସ ଏୟାର ଡିଫେନ୍ସ ସିଷ୍ଟମ ଏ। ଇତାର ସାଙ୍ଗେ ପ୍ଲସ ଆମର ପାଖେ S-400 ଅଛେ, S-300 ଅଛେ, ଏଟସେଟ୍ରା, ଏଟସେଟ୍ରା। ବଟ୍ ଇନ ଯେନ୍ ଥାଡ ଟା ଲେଖା ହେଇଛେ, THAAD, ଏଟା ଗୁଟେ air defense system of USA। USA ର other air defense system THAAD ର ସାଙ୍ଗେ ପ୍ୟାଟ୍ରିୟଟ, ତାପରେ ଗୋଲ୍ଡେନ ଡୋମ, ଗୋଲ୍ଡେନ ଡୋମ ଯେନ୍ଟା କି ଅଣ୍ଡର ଡେଭଲପମେଣ୍ଟ ଅଛେ। ରଷିଆର ଏୟାର ଡିଫେନ୍ସ ସିଷ୍ଟମ ରେ S-400 ଟ୍ରିୟମ୍ଫ, S-400 ଟ୍ରିୟମ୍ଫ ଆଉ S-300MV, S-300MV, ତାପରେ S-500, S-500 ପ୍ରୋମିଥିୟସ, ପ୍ରୋମିଥିୟସ। ଏଟା ମାନେ ହେଇଗଲା ରଷିଆର ଏୟାର ଡିଫେନ୍ସ ସିଷ୍ଟମ। ଚାଇନାର ଏୟାର ଡିଫେନ୍ସ ସିଷ୍ଟମ ଯଦି ଆମେ ଦେଖମା ବେଲେ HQ-9, HQ-9, HQ-22 and HQ-16, HQ-16, 9, 16, 22, ଏନ୍ତା ସୋର ରଖୁଁ। HQ ଯେନ୍ଟା ଲାଗିଥିବା ହେଟା ଚାଇନାର ଏ ଆଉ ଇଣ୍ଡିଆର ଆକାଶ ଏ। ତ ଥାଡ ମିସାଇଲ ସିଷ୍ଟମ ଯେନ୍ଟା ହେଟା USA on କରସି। ଆଉ ଗୁଟେ ୟୁରୋପିଆନ ମେଡ୍ ଯେନ୍ଟା, ୟୁରୋପିଆନ ସ୍ପେସିଫିକ କଣ୍ଟ୍ରି ର କଥା ତ ନାଇଁ ନ କିଛି ବି ରିପୋର୍ଟ, ବଟ୍ ଫ୍ରାନ୍ସ ଆଉ ବ୍ରିଟେନ ମିଶିକରି ଗୁଟେ ସିଷ୍ଟମ ଟେ ବନାଲେ, ସେଟାକେ ସ୍କାଏ ସିଲ୍ଡ ବୋଲି କୁହାହେସି। Sky shield, sky shield. Sky shield ର ସାଙ୍ଗେ ଆଇରିସ୍ ଗୁଟେ ବି ବ୍ରିଟେନ ବାଲା, ଆଇରିସ୍ SLM, iris SLM ଇଟା ବ୍ରିଟେନ, ହଁ, ବ୍ରିଟେନ, ଇଣ୍ଡିଭିଜୁଆଲ ବ୍ରିଟେନ ବନାଲାଟା। ସ୍କାଏ ସିଲ୍ଡ ଯେନ୍ଟା ବ୍ରିଟେନ ଆଉ ଫ୍ରାନ୍ସ ମିଶିକରି ବନେଇଥିଲେ, ହେଟା ହଉଛେ air defense system of European Union ବୋଲିକରି କହିଦେଇ ପାରମା। ୟୁରୋପିଆନ ୟୁନିୟନ ର ଏଇଟା ତ ଦୁଇଟା ସୁପର ପାୱାର, ଠିକ୍ ହେ। ଦେନ୍ Question number 3 is, which of the following movie won the best film award at IIFM Melbourne 2025 ରେ? IIFM ବେଲେ କାଣା? Indian Film Festival Award, Indian Film Festival Award or Indian International Film Festival Award. ସେ Indian International Film Festival Award ରେ ଫିଲ୍ମ, IIFM ନାଇଁ, IFFM, IFFM, the Indian Film Festival Awards। ଆଉ ସେ ଆୱାର୍ଡସ୍ ଯେନ୍ଟା ମେଲବୋର୍ନ ରେ ହେଇଥିଲା, ସେଟାକେ IFFM ବୋଲିକରି କୁହାହେସି। ସେ IFFM ଯେନ୍ଟା ଅଛେ, ସେ ଆୱାର୍ଡ ରେ କେନ୍ ଫିଲ୍ମଟା ବେଷ୍ଟ ମୁଭି ଆୱାର୍ଡ ୱିନ୍ କରିଥିଲା ବୋଲିକରି କହୁଛେ। Homebound. Homebound is the movie directed by, ଏଟା ବି ପଡ଼ବାର ଚାନ୍ସ ଅଛେ, ଲେଖିକରି ନୋଟ୍ସ ରେ ରଖି ଦେଇଥାଉଁ, ଡାଇରେକ୍ଟେଡ ବାୟ ନୀରଜ ଚୋପ୍ରା ନାଇଁ, ସେ ନୀରଜ ଘ୍ୟାୱାନ, ନୀରଜ ଘ୍ୟାୱାନ। ଆଉ ସେ ନୀରଜ ଘ୍ୟାୱାନ କର ମୁଭି ଥିଲା ହୋମବାଉଣ୍ଡ, ଯିଏ କି best film award as well as best director award ବି ଇ ମୁଭିର ଲାଗି ବେଷ୍ଟ ଡାଇରେକ୍ଟର ଆୱାର୍ଡ ବି ନୀରଜ ଘାୱାନ କେ ଏକା ମିଲିଛେ। ଠିକ ଅଛେ। Then question number 4 is, which of the following date we observed World Humanitarian Day? World Humanitarian Day ଯେନ୍ଟା ସବୁ ବର୍ଷ ଅବଜର୍ଭ କରାହେସି as per United Nation General Assembly ର 2000, sorry, 2009 ବାଲା ରିଜଲ୍ୟୁସନ, as per 2009 ବାଲା resolution of United Nation General Assembly। ସେ ୟୁନାଇଟେଡ ନେସନ ଜେନେରାଲ ଆସେମ୍ବଲି ଯାହାର କି ହେଡକ୍ୱାର୍ଟର ନ୍ୟୁୟର୍କ ରେ ଅଛେ, USA। ସେ UNGA ର 2009 ରେ ଡିସାଇଡ କରାହେଲା କି ୱାର୍ଲଡ ହ୍ୟୁମାନିଟେରିଆନ ଡେ 19th ଅଗଷ୍ଟ ରେ ସବୁ ବର୍ଷ ଆମେ ସେଲିବ୍ରେଟ କରମୁ ବୋଲି। ହେ ଦିନୁ କଣ୍ଟିନ୍ୟୁଅସଲି ୱାର୍ଲଡ ହ୍ୟୁମାନିଟେରିଆନ ଡେ ସେଲିବ୍ରେଟ ହେସି, ହ୍ୟୁମାନିଟେରିଆନ ଇଏରେ ବିହାଫ ରେ ଅଗଷ୍ଟ, ହଁ, ଅଗଷ୍ଟ 19, ଅଗଷ୍ଟ 19। ଠିକ ହେ। Then question number 5 is, the Asian Shooting Championship 2025 held at? Asian Shooting Championship ଯେନ୍ଟା 2025 ର ସେଟା ହେଇଛେ ଅର୍ ହଉଛେ, ଏବେ ବି ଚାଲିଛେ ହେଟା, ହେଟା ହଉଛେ କାଜାଖସ୍ତାନ ରେ। ଆଜି ସନ୍ଧ୍ୟା ତକ ର ତ ରେକର୍ଡ ଏଟା, ଇଣ୍ଡିଆ ର ଗୁଟେ ଗୋଲ୍ଡ ମେଡାଲ ହେଇଯାଇଥିଲା ନ, ଦୁଇଟା ସିଲଭର ମେଡାଲ ହେଇଯାଇଥିଲା ନ, ଗୁଟେ ବ୍ରୋଞ୍ଜ ମେଡାଲ ହେଇଯାଇଥିଲା ନ, ବଟ୍ ଏଟାକେ ନୋଟ୍ସ ରେ ଲେଖବାର ନାଇଁ ନ। ଅଲରେଡି ସରି ଯାଉ ଗୁଟେ ଥର ଏସିଆନ ସୁଟିଂ ଚାମ୍ପିୟନସିପ, ତାପରେ ଗୁଟେ କରେଣ୍ଟ ଆଫେୟାର ର ଏକ୍ସଟ୍ରା ସ୍ନିପେଟ ରେ କାଜାଖସ୍ତାନ, କାଜାଖସ୍ତାନ ର ଟାଉନ ଯେନ୍ଟା ସେଟାକେ କୁହାହେବା ସିମକେଣ୍ଟ, ସିମକେଣ୍ଟ ଅଫ କାଜାଖସ୍ତାନ, ହେନୁ ଏସିଆନ ସୁଟିଂ ଚାମ୍ପିୟନସିପ 2025 ହେଇଛେ। ଠିକ ହେ। Then, who directed the movie Laughing Apartment Near Girinagar? Laughing Apartment Near Girinagar ବୋଲି ଗୁଟେ ତାମିଲ ର ବହୁତ ଫେମସ ଡାଇରେକ୍ଟର ଗୁଟେ ଥିଲେ, ସେ ଯେ କାଲି ପରଦିନ ଏକା ଖରାପ ହେଇଗଲେ, ସେ ହଉଛନ୍ ନିସାର। ନିସାର ଆଜ୍ଞା well known for low budget movie, low budget movie। ଆଉ ଲୋ ବଜେଟ ରେ, ତାମିଲ ବୋଲିଦେଲି, ମଲାୟାଲମ ଇଣ୍ଡଷ୍ଟ୍ରି, ମଲାୟାଲମ ଇଣ୍ଡଷ୍ଟ୍ରିରେ ଲୋ ବଜେଟ ମୁଭି ବନାବାରେ ତାକର ବହୁତ ନାଁ ଅଛେ ନିସାର। ଆଉ ସେ ନିସାର ହେଲେ director of Laughing Apartment Near Girinagar। ଆଉ ସେ ଲଫିଂ ଆପାର୍ଟମେଣ୍ଟ ନିୟର ଗିରିନାଗର ମୁଭିଟା 2018 ରେ ରିଲିଜ ହେଇଥିଲା, ବହୁତ ହିଁ ବଢିଆ ମୁଭି ଥିଲା। ଠିକ ହେ। Then question number 7, the Operation Sadbhavana launched by Indian Army in the year? କେବେ ଅପରେସନ ସଦ୍ଭାବନା ଲଞ୍ଚ ହେଇଥିଲା? ଅପରେସନ ସଦ୍ଭାବନା ବେଲେ କାଣା ହଉଥିଲା କି ଯେନ୍ ଜାମ୍ମୁ ଆଣ୍ଡ କାଶ୍ମୀର ର ଏରିଆ, ଲଦାଖ ର ଏରିଆ, ତାପରେ ନର୍ଥ ଇଷ୍ଟର୍ନ ର ଯେନ୍ ନର୍ଥ ଇଷ୍ଟର୍ନ ଷ୍ଟେଟ ମାନଙ୍କର ଏରିଆ, ଯେନ୍ ମାନକୁ କି ନକ୍ସଲାଇଟ ଆଫେକ୍ଟେଡ ହଉଥିଲା, ସେ ନକ୍ସଲସ ଆଫେକ୍ଟେଡ ଏରିଆ ମାନେ କାଣା ହଉଥିଲା କି ସେମାନେ ଲୋକାଲ ଯେନ୍ ପବ୍ଲିକ ଇନଫ୍ରାଷ୍ଟ୍ରକ୍ଚର ଅଛେ, ପବ୍ଲିକ ଇନଫ୍ରାଷ୍ଟ୍ରକ୍ଚର ବେଲେ ହଉଛେ hospital, park, etcetera etcetera, ସେଟାକେ ବହୁତ କମ ଫେଥ କରୁଥିଲେ, ବଟ୍ ନକ୍ସଲାଇଟ ମାନଙ୍କର ଅର ଟେରରିଷ୍ଟ ମାନଙ୍କର, ନକ୍ସଲାଇଟ ତ ହେନ ନାଇଁ କୁହା ହେଇପାରେ, ଟେରରିଷ୍ଟ ମାନଙ୍କର ଏଡ୍ କେ ଅର ଟେରରିଷ୍ଟ ମାନଙ୍କର ଡରେ ହଉ କିମ୍ବା ତାଙ୍କୁ ଦରକାର ହେଲେ ହଉ, ସେ ଏଡ୍ କେ ବହୁତ ଅଧିକା ୟୁଜ କରୁଥିଲେ। ଆଉ ଆଫ୍ଟର 1998 ସେ ଯେନ୍ ଜିନିଷଟାକେ ଚେଞ୍ଜ କରବାର ଲାଗି ଇଣ୍ଡିଆନ ଆର୍ମିର ଗୁଟେ ଇନିସିଏଟିଭ ଥିଲା, ଜାଗା ଜାଗା ହସ୍ପିଟାଲ ଓପନ କରି କରି, ଆଉ ସେ ହସ୍ପିଟାଲ ଓପନ କରବାର ଯେନ୍ ଅପରେସନର ନାଁ ଥିଲା, ସେଟା ହଉଛେ ଅପରେସନ ସଦ୍ଭାବନା। ତ କେବେ ଲଞ୍ଚ ହେଇଥିଲା ଅପରେସନ ସଦ୍ଭାବନା is 1998। ଆଉ ଅପରେସନ ସଦ୍ଭାବନା ବହୁତ ହିଁ ବଢିଆ ଟାଇପର ଗ୍ରାସ ରୁଟ ଲେଭେଲରେ ଇଣ୍ଡିଆନ ଆର୍ମି ପ୍ରତି ଯେନ୍ ରେସ୍ପେକ୍ଟଟା ଲୋକର ଥିଲା, ସେଟାକେ ରିଜୁଭିନେଟ କରି ପାରିଛେ। ଠିକ ହେ। Question number 8 is, where is the headquarter of UNHCR is located? UNHCR, ପହଲା ତ ଦେଖୁଁ UNHCR ର ଫୁଲ ଫର୍ମ କାଣା। UN ର ତ ଆମେ ଜାନିଛୁ ଯେନ୍ତା କି ୟୁନାଇଟେଡ ନେସନ୍ସ ର High Commissioner for Refugees, United Nation High Commissioner for Refugee, ଆଉ ସେ High Commissioner for Refugee United Nation ର UNHCR ଯେନ୍ଟା, ତାର ହେଡକ୍ୱାର୍ଟର ବି ଜେନେଭା, ସ୍ୱିଟଜରଲ୍ୟାଣ୍ଡ, ଜେନେଭା, ସ୍ୱିଟଜରଲ୍ୟାଣ୍ଡରେ ହିଁ ଅଛେ। ଆଉ ସେ ଯେନ୍ ହେଡକ୍ୱାର୍ଟର ହେଲା, ଏଟା ଓନଲି UN office ଯେନ୍ଟା କି ରେଫ୍ୟୁଜି ଅର ଓନଲି UN agency ଯେନ୍ଟା କି ରେଫ୍ୟୁଜି ମାନଙ୍କର କାଣା ରାଇଟ୍ସର ଲାଗି ବୋଲି କରି ଇଣ୍ଟରନ୍ୟାସନାଲ ଲେଭେଲରେ କାମ କରସି। ଠିକ ହେ। Then, maize is the crop sown in India. Maize ଗୁଟେ ଇମ୍ପୋର୍ଟାଣ୍ଟ କ୍ରପ ହେ, କଲ୍ଟିଭେଟେଡ ଇନ ଇଣ୍ଡିଆ। ମେଜ୍ ବେଲେ ମେକା। ମେକା ଗୁଟେ ଇମ୍ପୋର୍ଟାଣ୍ଟ କ୍ରପ ହେ ଇଣ୍ଡିଆ। USA ସବକରନୁ ଅଧିକା ପ୍ରୋଡ୍ୟୁସର ହେ ମେକାର, ବଟ ଇଣ୍ଡିଆରେ ବି ବହୁତ ଅଧିକା ପ୍ରଡକ୍ସନ ହେସି। Crop sown in India is a, କେନ୍ ଟାଇପର କ୍ରପ ବୋଲି କୁହା ହଉଛେ? ମେକାକେ ଆମେ ଯଦି ଭଲସେ ସୋର କରମା ବେଲେ ଜୁନ, ଜୁଲାଇ, ଅଗଷ୍ଟ ଇ ଟାଇମଟା ଯେନ୍ଟା ଅଛେ, ଇ ଟାଇମରେ ମିଠା ମକା ଆମକୁ ଖାଇବାର ଲାଗି ମିଲସି। ଆଉ ସେ ମିଠା ମେକା ଯେନ୍ଟା ହେଟା ଜୁନରେ ଲଗା ହେସି ଆଉ ସେପ୍ଟେମ୍ବରରେ, ଏବେ ତ କ୍ଲାଇମେଟ ଚେଞ୍ଜର ଲାଗି ଟିକେ ଟିକେ ସିଫ୍ଟିଂ ଆସୁଛେ ଏଗ୍ରିକଲଚରରେ, ବଟ ଓରିଜିନାଲ ଟାଇମ ପିରିୟଡ ହଉଛେ ଜୁନ ଟୁ ସେପ୍ଟେମ୍ବର। ଆଉ ଜୁନ ଟୁ ସେପ୍ଟେମ୍ବର ଯେନ୍ ଟାଇମ ପିରିୟଡ ଆମେ ଜାନିଥିମା ବେଲେ ଏଗ୍ରିକଲଚରରେ ହେଟା ହଉଛେ ଖରିଫ କ୍ରପର ଟାଇମ ପିରିୟଡ। ଆଉ ସେ ଖରିଫ କ୍ରପଟା ମେଜ୍ ସବକରନୁ ବେଷ୍ଟ ସୁଇଟେଡ ହେ। ଆଉ ମେଜ୍ ଏଟା alluvial soil plus loamy and sandy soil, loamy and sandy soil ଯେନ୍ଟା କି ୱେଲ ଡ୍ରେନ୍ଡ ହେଇଥିବା, ହେନ୍ତା ସଏଲରେ ବହୁତ ଭଲ ହିସାବେ ହେସି। ଯଦି pH ର କଥା ଦେଖମା ବେଲେ 5.5 ରୁ 7.5 pH ଭିତରେ ଆମେ ଏଟାକେ ଯଦି ସଏଲକେ ରଖା ହଉଛେ ବେଲେ ବେଷ୍ଟ କଲ୍ଟିଭେସନ ମେଜର, ମେକାର ଆମେ ଦେଖବାର ଲାଗି ପାଇସୁଁ। ଟିକେ ଟେମ୍ପରେଟ ରିଜନ ହିଁ ଦରକାର ହେ ତାକେ, ଟେମ୍ପରେଚର ଟିକେ 21 ଟୁ 32 ଡିଗ୍ରୀ ସେଲସିୟସ ଯଦି ଅଛେ ବେଲେ ତାକେ ସେ କ୍ରପର ଲାଗି ବହୁତ ବେଟର ଆମେ ଇଏ ପାଇପାରମା, ଠିକ ଅଛେ, ଆଉଟପୁଟ ପାଇପାରମା। Okay. Question number 10 is the sports person Rashmika Sehgal. Rashmika Sehgal ଆମେ ରିସେଣ୍ଟଲି ନା ଯଦି ଦେଖିଥିମା ବେଲେ ଆମେ କହିଥିଲା ପ୍ରିଭିୟସରେ କି ଏସିଆନ ସୁଟିଂ ଚାମ୍ପିଅନସିପରେ ଇଣ୍ଡିଆର ଦୁଇଟା ଗୋଲ୍ଡ ମେଡାଲ ଏଟସେଟ୍ରା ଏଟସେଟ୍ରା ହେଇଗଲାନ। ଆଉ ସେ ଯେନ୍ ଗୋଲ୍ଡ ମେଡାଲିଷ୍ଟ ଥିଲେ, ସେ ଗୋଲ୍ଡ ମେଡାଲିଷ୍ଟ ଭିତରୁ ଗୁଟେ ଗୋଲ୍ଡ ମେଡାଲିଷ୍ଟ ହେଇଗଲେ ରଶ୍ମିକା ସହଗଲ। ତ ସ୍ପୋର୍ଟସ ପର୍ସନ ରଶ୍ମିକା ସହଗଲ କେନ୍ ସ୍ପୋର୍ଟସର ସାଙ୍ଗେ ଆସୋସିଏଟେଡ ବୋଲିକରି ଯଦି ପଚରା ହେଲା, ତ the right answer is shooting, shooting ସ୍ପୋର୍ଟସର ସାଙ୍ଗେ ଆସୋସିଏଟେଡ ଏ। ଆଉ ଯେନ୍ ରଶ୍ମିକା ସହଗଲ କଜାକସ୍ତାନରେ ଏସିଆନ ସୁଟିଂ ଚାମ୍ପିଅନସିପ ହଉଥିଲା ଅର 16th Asian shooting ଚାମ୍ପିଅନସିପର ଚାମ୍ପିଅନ ହେଇକରି ରହିଲେ, ସେହି ମ୍ୟାଚରେ ହିଁ ମନୁ ଭାକର ବି ଥିଲେ। ସେ ମନୁ ଭାକରଟା ଯେନ୍ଟା ଇଣ୍ଡିଆର ପ୍ରିଭିୟସ 10 ମିଟର ଏୟାର ପିସ୍ତଲର ଆର୍ଟିଷ୍ଟ, ଏୟାର ପିସ୍ତଲ ଇଭେଣ୍ଟର ଆର୍ଟିଷ୍ଟ ସେ ମନୁ ଭାକର। ମନୁ ଭାକରକେ ଆମେ କେନ ଦେଖିଥିଲା? ଅଲିମ୍ପିକରେ, ଠିକ ଅଛେ। ସେ ଗୁଟେ ବ୍ରୋଞ୍ଜ ମେଡାଲ ନେଇକରି ପଲେଇ ଆସିଛନ୍। ଆଉ ରଶ୍ମିକା ସହଗଲ ତାକର ସେହି ଟିମରେ ହିଁ ଥାଇକରି କୋରିଆକେ ହରେଇ କରି ଅର କୋରିଆନ ଷ୍ଟାରକେ ହରେଇ କରି, କୋରିଆନ ଷ୍ଟାର ସେୟୁଙ୍ଗାକେ ହରେଇ କରି ପଲେଇ ଆଇଛନ୍ କେନକେ? ଗୋଲ୍ଡ ମେଡାଲ ପାଖକେ 16th Asian shooting ଚାମ୍ପିଅନସିପର। ଠିକ ଅଛେ, ତ ଆଜିର ଲାଗି ଏତେ। ଭିଡିଓ ଯଦି ଭଲ ଲାଗିଥିବା, ଲାଇକ, ସେୟାର, ସବସ୍କ୍ରାଇବ କାଣା କାଣା କରୁନ୍। ବନ୍ଦେ ମାତରମ୍। ଠିକ ହେ।